በገ አያና ኢደል ፈጥሪ በራ ኩም ተካፊ ኢባ ፍሪ ፊ አፍር ተመፋፍ እሲን ገይጀቹን በርባዳ አያኒ ኹን ኸጃለላ ኸአራረማ ኸበዳዲና ከተሁ እሲን ፊንሃዋ አኩማ ገይኖቲ በረና ሃሪሮ መተጭም ሱፊ ወላንቱማ ሲራ ኸበጅሲ ሱፍ አካው መታቴዋን ሄጅዋን አካው መታፊያካ ሞቱማ ቲዋን ሄጀኔ ጅራ ፉልዱራፊስ ሃሪሮ መተጭም ሱፊ አከስመቲስ አቦለይማ ፊ ነገኛው መተኸኛ ኤክሲሱፍ ዋን በርባሲ ሱፋ አከሞቱማ ቲዋን አከጎኑ ምርከኔሱን በርባዳ ኸናቸቸ በረና ኢደል ፈጥሪ ኸና ሆጉ ኸበጅኑ ወራ ደደቢ ኸቀቡ ወልገርጋሩ ፊ አከሰመቲስ ደገርሰ ወረ በርባቸሱ ዋን በርባቸሱ ጭፋ አከጎኖ ፊ አከ አዳ ኸኛቲ አከ ኦቡኑማቲ ወጅነከኛኔቲ ወጅነከ ዩኑቲ ዳምሰ ኸያን ደበርሰ አያነ ጋሪ ንሲነዋ ከለቶማ አላሁ አክበሩ